ମତେ ସାତ ବାର କିମ୍ପା କର ମନା, ହେ ମତେ 12 ମାସ କିମ୍ପା କର ମନା ରେ ଚନ୍ଦ୍ରବଦନା। ହେ ମାଇ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ। ଆଗୋ ପ୍ରଥମ ମାସରେ ମାଇ ସାତ ପ୍ରହର ବଢ଼ଇ ଗୋ, ସାତ ପ୍ରହର ବଢ଼ଇ। ଛାଡ଼ି ଦେ ପିଲା, ହଁ। ଆରେ ଆଠ ପ୍ରହରକୁ ଦିନେ ସିନା, ହେ ଦେଖ ଆଠ ପ୍ରହରକୁ ଦିନେ ସିନା ରେ ଚନ୍ଦ୍ରବଦନା। ହେ ମାଇ ଗୋ, 12 ମାସ କରିଅଛ ମନା ଗୋ। ବାବୁରେ, ତ ପ୍ରଥମ ମାସରେ ଜାଣ, ସାତ ପହର ପହେଲା ମାସେ କେବଳ ସାତ ପହର ଅତକା ହେସି ରେ ପିଲା। ତ ଆଠ ପହରକେ ଗୁଟେ ଦିନ ବୋଲିକିରି କୁହାଯାଏସି। କେ ଆବୁ, ଆଗୋ ଏକ ବରଷରେ ଜାଣ, ମାଇ ଗୋ ବଢ଼ି ଯାଏ 10 ଦିନ ଗୋ, ବଢ଼ି ଯାଏ 10 ଦିନ। ଆଗୋ ଏକ ବରଷରେ ଜାଣ, ହେ ବଢ଼ି ଯାଏ 10 ଦିନ ଗୋ, ବଢ଼ି ଯାଏ 10 ଦିନ। ହେ ଦେଖ 3 ବରଷକୁ ମାସେ ସିନା। ଛାଡ଼ି ଦେ। ବାବୁରେ, ହେ ଦେଖ 3 ବରଷକୁ ମାସେ ସିନା ରେ ଚନ୍ଦ୍ରବଦନା। ହେ ମାଇ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ। ବାବୁରେ, ହଁ। ତାହେଲେ ମାଇ ଘରେ କହିଲେ କହି ନି ଜାନଲେ ପିଲା। କେନ୍ତା? ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ରବିବାର। ଇ ସାତଟା ବାର ଛାଡ଼ିଦେଲେ, ହଁ। ଆଠ ନମ୍ବର ଆର୍ ବାର ନିନ ଆଜ୍ଞା। କିଏ କହେଲା ବାର ନିନ ବୋଲିକିରି? ନାଇଁ ନ। ଇ ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର ଛାଡ଼ିଦେଲେ ଆର୍ ବାର ନିନ? ନାଇଁ ନ। ହେ ବୁଆ, ଗୁଟେ କାମ ନି କହେଲୁ। ହଁ। ଚାଲ୍ କହେମା। ହଏ। ବିୟର ବାର ଥି ଆମା, ବିୟର ବାର ଥି ପେଟେ ପିଇମା ରାଏମା। ଓ, ବିୟର ବାର। ଆର୍ କେନ୍ତା କୁଟାନ ପଡସି ଦେଖ, ଆଁ? ମାଘ, ଫଗୁନ, ଚୈତ, ବୈଶାଖ, ଜେଠ, ଅଷାଢ଼, ଶ୍ରାବଣ, ଭୁଦ, ଦଶରା, କାର୍ତ୍ତିକ, ମଗଶିର, ପୁଷ। ହଁ। ଇ 12 ମାସ ଯଦି ଛାଡ଼ିଦେବୁ, ହଁ। ଆର୍ ମାସ ଅତକାଟା ନାଇଁ ନ ଆଜ୍ଞା। ନାଇଁ ନ। ଏସୁରକା ଡବଲ ଅଷାଢ଼ ହେବା। ଇ ଅଷାଢ଼େ ରଥ ନାଇଁ ହୁଏ, ଆବା ଅଷାଢ଼େ ରଥ ହେବା। ଏସୁରକା ଡବଲ ଭୁଦ ହେବା। ହଁ। ଇ ଭୁଦରେ ନବାନ୍ନ ନାଇଁ ହେଇପାରେ, ଆବା ଭୁଦରେ ନବାନ୍ନ ହେବା। ଠିକ୍ ଅଛେ। ପିଲା, ସେଇ ବୁଧ ଏ, 12 ମାସ ନି ହେଇପାରେ। ହଁ, ହଁ, ହଁ। କେବଳ କ୍ୟାଲେଣ୍ଡର ହିସାବେ ଯଦି ଦେଖବୁ, ହଁ। ଇଥିର୍ ଘଡ଼େ ସେତି ଟିକେ ସେତି ରଚେ କରି 3 ବର୍ଷରେ ଗୁଟେ ମାସ ଅତକା ହେସି। ହେସି। ସେ ମାସର ନାଁ କାଏଁ ଜାନିଛୁ? କାଁ ମାସ? ବାବୁରେ, ଆଗୋ ତାକୁ ମଳ ମାସ କହି, ହେ ତହିଁ ପୂଜା ବ୍ରତ ନାହିଁ ଗୋ, ତହିଁ ପୂଜା ବ୍ରତ ନାହିଁ। ଆଚ୍ଛା ରେ। ହେ ମୁଇଁ ତ ମଳ ମାସ ଆସିଅଛେ ସିନା। ଠିକ୍ କହେଲୁ ପିଲା। ପିଲା, ହଁ, ମାସ ଗୁଟେ। ଦେଖ ପ୍ରୀତି ପାଇଁ ଶୁଭ ଅଛି ସିନା ରେ ଚନ୍ଦ୍ରବଦନା। ମାଇ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ। ବାବୁରେ, ଆମର ଦଣ୍ଡୁଆ ସମାଜ, ହଁ। ଆମର ଦଣ୍ଡୁଆ କଳାକାର ଭାଇମାନେ, ହଁ। କେବଳ ମଳ ମାସ ଆର୍ ମଳ ଦିନ ବୋଲି ପ୍ରମାଣ କରା ହଉଛେ ପିଲା। ହଏ, ହଏ। ଖାଲି ମଳ ମାସ ଆର୍ ମଳ ଦିନ ବୋଇଲେ ନାଇଁ ହେଇପାରେ। ନାଇଁ ହେଇପାରେ। ସେ ମାସଟେ କାଣା ଭଗବାନ କିଛି ନାଇଁ ଖାଉଥାଏ କେଁ? ମନ୍ଦିର ପୁରା ବନ୍ଦ ହେଇକିରି ଥିଲା? କେନ୍ ମନ୍ଦିର ବନ୍ଦ ଅଛେ ଦେଖିଛୁ? ନାଇଁ ନ। ସେ ମାସଟେ କାଣା ଭଗବାନ ଉପବାସ ରହେବେ? କେ ଜାନୁ ହେଇଥିବା। ବାବୁରେ, ହଁ? ସେହି ମାସେ ବି କେବଳ କୃଷ୍ଣ ଭଗବାନ ପୂଜା ପାଉଛନ୍। ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ବାସ୍। ସେଇ ପୁରୀ ଧାମରେ। ହଁ। କେନ୍ ରୂପରେ ଜାନିଛୁ? ହଁ। ଆଗୋ ପୁରୁଷୋତ୍ତମ ମାସରେ, ହଇ। ଆରେ ପୁରୁଷୋତ୍ତମ ନାମରେ ଗୋ, ପୁରୁଷୋତ୍ତମ ନାମରେ। ସଖା, ସେହି ମଳ ମାସ, ହଁ। ଯେନ୍ଟାକେ ଆମେ ମଳ ମାସ ବୋଲଛୁଁ, ବାସ୍। ସେ ହଉଛେ ପୁରୁଷୋତ୍ତମ ମାସ। ହଁ, ହଁ, ହଁ। ଯେନ୍ଟା ଆମେ ମଳ ଦିନ ବୋଲୁଛୁଁ। ଆଚ୍ଛା, ଆଚ୍ଛା। ମଳ ମାସରେ, ହଁ। ମଳ ଦିନ। ହଁ। ମଳ ଦିନରେ ବାସ୍। କେବଳ କୃଷ୍ଣ ଭଗବାନ ପୂଜା ପାଉଛନ୍। ପାଉଛନ୍। ପୁରୁଷୋତ୍ତମ ନାମରେ ପିଲା। ସେ ମାସେ ବି ଭଗବାନ ଆଜ୍ଞା ଭୁକେ ନାଇଁ ରହେବାର ମାସ ସାରା। କି କେନ୍ ମନ୍ଦିରେ ତାଲା ନାଇଁ ପଡ଼ବାର। ମାସ ମାସ ଭୁକେ ରହେଲେ ଆର୍ ବାଞ୍ଚବୁ? ବାବୁରେ, ହଁ। ଆଗୋ ତାକୁ ମଳ ମାସ କହି ଗୋ, ତହିଁ ପୂଜା ବ୍ରତ ନାଇଁ ମାଇଁ, ତହିଁ ପୂଜା ବ୍ରତ ନାଇଁ। ହେ ଦେଖ ପ୍ରୀତି ପାଇଁ ଶୁଭ ଅଛି ସିନା, ହେ ଦେଖ ପ୍ରୀତି ପାଇଁ ଶୁଭ ଅଛି ସିନା ରେ ଚନ୍ଦ୍ରବଦନା। ହେ ମାଇଁ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ। ଆଗୋ କହିଲି ତତେ ବୁଝାଇ, ଆରେ କବାଟ ଦିଅ ଫିଟାଇ ଗୋ, କବାଟ ଦିଅ ଫିଟାଇ। ହଁ। ଆରେ କୁଞ୍ଜ ମତେ କିମ୍ପା କର ମନା। ମନା। ଆରେ କୁଞ୍ଜ ମତେ କିମ୍ପା କର ମନା ରେ ଚନ୍ଦ୍ରବଦନା। ମାଉସୀ ଗୋ, ମୁଇଁ ତ ଯଶୋଦାର ଗେହ୍ଲା ସୁନା ଗୋ। ସଖା, ତମର ବଡ଼ଟାକେ ଟିକେ ଧର। ହଁ। ଆରେ ଗୋପର ଗୁଆଲି ଉଠ ଝାଏ କରି, ମାଇଁ ଗୋ ବେଲ ହେଉଛେ ଉଛୁର। ଆରେ କାମଦେବ ମତେ ହେ ବିନ୍ଧିଲା ଗୋ ରାଧା, ହେ ଉଠି ପ୍ରେମ ଦାନ କର। ଆରେ ଗୋପର ଗୁଆଲି ଉଠ ଝାଏ କରି, ମାଇଁ ଗୋ ବେଲ ହେଉଛେ ଉଛୁର। ଆରେ କାମଦେବ ମତେ ବିନ୍ଧିଲା ଗୋ ରାଧା, ହେ ଉଠି ପ୍ରେମ ଦାନ କର। ରାଧା ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ଇଟା ତୋର ଯନ୍ତ୍ର କିଲଣି। ରାଧା ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ଇଟା ତୋର ଯନ୍ତ୍ର କିଲଣି। ହେ କେତେବେଲୁ ଆସି ଡାକି ଡାକି ମଲି, ମୁଇଁ ଟାକି ଟାକି ମଲି। ହେ କେତେବେଲୁ ଆସି ଡାକି ଡାକି ମଲି, ମୁଇଁ ଟାକି ଟାକି ମଲି। ହେ କେତେବେଲୁ ଅଛ ନାଇଁ ନାଇଁ ଗୁମାନି ନନି, ଉଠ ଗୋ ରାଜନନ୍ଦିନୀ। ହେ ରାଧା ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ଇଟା ତୋର ଯନ୍ତ୍ର କିଲଣି। ସଖା, ସରଗର ଅପସରି, ଆରେ ନହେବେ ତୋର ସରି, ହେ ମାଇଁ ଗୋ ସୁବର୍ଣ୍ଣ ପ୍ରାୟ ତୋର ଶରୀର। ଆର୍ ଯୁଗଲକେ ରାଧା ହେ ଦାବି କାଏ ରଖିଛନ୍ ଏ ଛାତିର ଉଢ଼ୁନି ତୋର। ହେ ତୋର ଚେହେରା ଦେଖି ଧନ ମୁଇଁ ହେଲି ପାଗଲ। ହେ ଦେଖି ସହି ହୁଏ ନାଇଁ ତୋର ଗୁରା ଗାଲ। ହେ ତୋର ଚେହେରା ଦେଖି ଧନ ମୁଇଁ ହେଲି ପାଗଲ। ହେ ଦେଖି ସହି ହୁଏ ନାଇଁ ତୋର ଗୁରା ଗାଲ। କେତେ ତୁଇ ଚାହାନି ହେଉଛୁ ସଜନୀ ଗା, ହେଉଛୁ ସଜନୀ। କେତେ ତୁଇ ଚାହାନି ହେଉଛୁ ସଜନୀ ଗା, ହେଉଛୁ ସଜନୀ। ସଖା, ଏ ରାଜୁ ବୋଲେ ଦେଲ ନ କାଏ ମୋହନୀ, ମୋହନୀ, ଆହା ମୋ ରାଜନନ୍ଦିନୀ। ରାଧା ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ଇଟା ତୋର ଯନ୍ତ୍ର କିଲଣି। ବେଲେ ସମିଆ ନିହଟ, ଉଠେଇ ଦେଖମା ଟିକେ। ହଇକି ରାଧେ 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 ରାଧେ। ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡେକ ଭାଙ୍ଗଲୋ କିଶୋରୀ। ଓହୋ ରେ କିଏ ସେ ଡାକୁଛ ମୋର ନାମ ଧରି ମା, ମୋର ନାମ ଧରି? ନାଇଁ, ନାଇଁ, ରାଧେ ଗୋ। ଆରେ କାମ ଆତୁରୀ ଡାକୁଛି ମାଇଁ ଗୋ, ମୁଁ ପରା କୁଞ୍ଜ ବିହାରୀ। ଇମା କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ଗୋ, ଶ୍ରୀ ଶୁକ ସାରି। ଆଗୋ ଘନ ଯେ ଆକାଶରେ ଚିହ୍ନ ଗୋ, ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ହେ ମାଇଁ ଗୋ, ମୋ ନାମ ରତି ହୀରା ରତିକାନ୍ତ ମଦନ, ରସିକ ପୁଷ୍ପ ଚୁମ୍ବା ଭମର। ଆର୍ ତମର ବି ତ ହେମି ବର ଗୋ ମାଇଁ, ହେ ତୁମର ନନୀର ବି ତ ହେମି ବର। ଓହୋ ରେ ରତିକାନ୍ତ ମଦନ ଭମର, ତୁଇ ଯା ଯା ଖୁଜି ଯା ମା ପଦ୍ମ ବନର। ହର କଂସାରୀ ଅଟଇ ମୁହିଁ ଗୋ ମାଇଁ। ଦେଖ କଂସାରୀ ଅଟଇ ମୁହିଁ। ଓହୋ ରେ କଂସାରୀ କଂସା ବିକା ଠଟାରୀ, ନଣନ୍ଦ ସଙ୍ଗେ ଶୁଇଛି ମା କବାଟ ନ ଫିଟା ହରି। ବାବୁରେ, ଏନ୍ତା ଏଠି ଆମେ ଗୁଟେ ଗୁଟେ ନାଁ କହୁතුମା। ହଁ। ଆର୍ ଏନ୍ତା ଏଠି ମାନେ ଗୁଟେ ଗୁଟେ ଉତ୍ତର ଦେଇ ଚାଲିଥିବେ। ଚାଲିଥିବେ। ଖାଲି ନାଁ 3 ଦିନ 3 ରାତ ତ କହେଲେ ମୋର କେତେ ନାଁ ଅଛେ ଯେ ନାଇଁ ସରେ। ହଁ, ହଁ, ହଁ। ତ କେନ୍ ନାଁଟେ କହେଲେ ମୋର ମାଇଁ ଘରେ ଆକ୍ଚୁଆଲ ବିଶ୍ୱାସ କରୁଥିବାର କଥା ମୋର ଭଞ୍ଜା ବୋଲି? କେନ୍ ନାଁଟେ କହେଲେ ହେବା? ହଁ। କେନ୍ଟା ଗୁଟେ ସୋର କରବାକେ ପଡବା ବିଲା। ସୋର କରବାର ପଡବା। ହଁ, ହଁ, ହଁ। ଏ ଆବୁ। ଓଏ। ଆଗୋ ଶ୍ରୀକୃଷ୍ଣ ବୋଇଲେ ଆଗୋ କିଶୋରୀ, ସହସ୍ରେକ ନାମ ଅଛି ମୋହରି। ଓଏ। ଆର୍ କେତେ ମୁଁ କହିବି ସେ ନାମ ଧରି ଗୋ, ନିଜେ ଗୋଳକ ବିହାରୀ। ହଁ। ହେ ରାସେଶ୍ୱରୀ ରାଧା ମାଇଁ। ହେ ମାଇଁ ଗୋ କୁଲେ ଧର ଭଞ୍ଜା ବୋଲି ଗୋ, ଗେଲ କର ଗଲାର ମାଲି। ହଏ ମାମୁଁ ଗୋ। ପିଲାରେ, ଏତ୍କି ରାତି ଆମର ଘରେ କିଏ ଗୁଡ଼େଇ କରି ମତେ ମାଇଁ, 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 ମାଇଁ ବୋଲି ଡାକୁଛନ୍? ଏ ମାର୍, କେ ଆବା ଗୋ, ଏଟା ତ ଗୋ ପରଧିଆ ଝିଙ୍ଗଲିଲା। ଏ ମା, କେନ୍ ପରଧିଆ ଏତେ ରାତି ଆସବେ ଗୋ? ଏଟା ଜଁତ ମାରି ଯାଇଥିଲା, ଏଇ ବାଟା ଫିରୁଛେ ଏଟା। ଆଗୋ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲେ ବାସନା। ଏ ମା, କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲେ ବାସନା। ଏ ଭମର ଗୋ, ଏ ମୋର ଫେରି ଯ, ଫେରି ଯ ସୁନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲେ ବାସନା। ଏ କେତେ କର ଗୁନୁ ଗୁନୁ ମୋର ନାଇଁ ନ ଫୁଲେ ବାସନା। ଭମର ଗୋ, ଇ ମୋର ଫେରି ଯ, ଫେରି ଯ ସୁନା। ହେ ମାମୁଁ ଗୋ, ଆଗୋ ଢାବି ଦେଇଛେ କୁହୁଡ଼ି ନାଇଁ ଦିଶେ ବାଟ। ସକାଳ ପୁଆକେ ବାବୁ ଗୋ ହେମା ତ ଭେଟ। ହେ ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରୁଆ। ତୁମେ ଜଲଙ୍ଗ ଜଟିଆ, ଜଲଙ୍ଗ ଜଳଧରୁଆ। ଭମର ଗୋ, ଇ ମୋର କାକର ପଡ଼ିଛେ ସିନା। ଇମା ରାଧିକା ବୋଇଲେ କାହିଁରି ଚୁର।